ବାବରେ, ସଖା, ଟିକେ ଦବରେଇ କରି ପଲାମା ବୋଇଲେ ପଲେଇ ପାରମା ମାଇ ଘରକେ। ଉଠ ରାଧେ ମୋର୍ ଜୀବନ, ଉଠ ରାଧେ ମୋର୍ ଜୀବନ, ମାଇ ଗୋ ଉଠ ଧନ, ଉଠ ଧନ। ଆର୍ ଉଠ ରେ ମୋର୍ ଚମ୍ପା ଫୁଲ, ହେ ମା ଦୁହେଁ ଲାଡ଼ ଗେଲ ରେ, ହେ ମା ଦୁହେଁ ଲାଡ଼ ଗେଲ। ଉଠ ଗୋ ମୋର୍ ଚମ୍ପା ଫୁଲ, ହେ ମା ଦୁହେଁ ଲାଡ଼ ଗେଲ ରେ, ହେ ମା ଦୁହେଁ ଲାଡ଼ ଗେଲ। କୁଲେ ବସେ ଦିଅ କା ଚୁମନ, ଏ କୁଲେ ବସେ ଦିଅ କା ଚୁମନ, ମାଇ ଗୋ ଉଠ ଧନ ରେ ଉଠ ଧନ। ଆର୍ ଚେତି ଶୁଇଛୁ ଗୋ ମାଇ, ତୋତେ ଟିକେ ଦୟା ନାଇଁ ଗୋ, ତୋତେ ଟିକେ ଦୟା ନାଇଁ। ଚେତି ଶୁଇଛୁ ଗୋ ମାଇ, ତୋତେ ଟିକେ ଦୟା ନାଇଁ ଗୋ, ତୋତେ ଟିକେ ଦୟା ନାଇଁ। ଚାରୁ ହସି ଘାରୁଛି ମଦନ, ଏ ଗୋ ଚାରୁ ହସି ଘାରୁଛି ମଦନ, ମାଇ ଗୋ ଉଠ ଧନ ରେ ଉଠ ଧନ। ସଖା, ମାଇ ଘରକେ ଉଠେ ଦେଖମା ନି କି ନି? ଆହା ଗଜଦନ୍ତ ବଳଙ୍ଗର ନିଦ୍ରା ଖଣ୍ଡିକ ଭାଙ୍ଗଳ କେଶ୍ୱରୀ। ଘରେ ଆର୍ କିଏ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି। ରାଧା ଗୋ, ରାଧା ଗୋ, ରାଧା ଗୋ, ରାଧା ଗୋ, ରାଧା। ଦ୍ୱାରେ ଡାକୁଛି କୁଞ୍ଜ ବିହାରୀ, କୁଞ୍ଜ ବିହାରୀ ମାଇ ଗୋ, ସଖୀରେ ମୋ ନାମ କୁଞ୍ଜ ବିହାରୀ। ଆରେ କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ, ମୋର ଗେହ୍ଲା ରାତ୍ରି ଆସିବେ କିପରି? ନା, ନା, ରାଧେ ଗୋ, ମୋ ନାମ କଂସାରୀ, ମୋ ନାମ କଂସାରୀ ସଖୀ ଗୋ। ମାଇ ଗୋ, ମୋର ନାମ ଗୋ କଂସାରୀ। ଏ ନନୀ। ଓ କହିଲା। କିଏ ଯେ ଆସିକରି ମାଇ ଗୋ, ମାଇ ଗୋ ବୋଲି ଡାକୁଛନ୍ ଜଣା, ଏ ତାଙ୍କର ନାଁ କାଁ ଟିକେ ପଚରିକରି ଆ ବୋଲ ବନି। ହେଟା ଇନର୍ ଚୋର ବାଘ ଧରେ ହେଇଥିବେ ଭାଇ, ଦେଖୁଥିବ, ପୂଜାରୀ ବି ଧରିଦେବେ, ଭୁସି କରାଦେବେ। ହଁ, କିଛି ନାଇଁ, ସେ ମୁଇଁ ଦେଖୁଛେ କେତେ କଥାବାର୍ତ୍ତା କହୁଛନ୍, ଯୋ ଦେଖିକରି ଆ ବାଜ। ଖାଲି ଭୁସି ବଏସ। ଜେନା ଗୋ ବାବୁ। ହେଲା ଗୋ ନନୀ? କାଁ କରି ଲିପଷ୍ଟିକ ଧରିଛେ ଆଜି? ହେ ବାବୁ। ଏ, ମୁଇଁ ବାବୁ ବୋଇଲେ ମତେ ନନୀ ବୋଲଛନ୍ ଲୋ। ଭଲ୍ କରି ପଚର କହେବେ ଯେ। ମତେ ନା ଗୋ। ନା ଗୋ ପିଲା। ଓ ବୋ। ତମେ କେନ୍ ଆଛ୍ ବା, ତମ ନାଁ କାଣା ଗୋ? ସିଧା ସିଧା ଚାଲ ନ। ହଁ, ଯେ ମୋ ନାଁ ପଚରୁଛ? ହଁ। ମୋର ନାଁ ହଉଛି କୃଷ୍ଣଚନ୍ଦ୍ର। ଆର୍ ତମର ନାଁ? ମୋର ନାଁ ହଉଛି 14-15, 14-15, 14-15, ଯା କହିବେ। ତମେ କେନ୍ ଆସିଛ? ମୁଇଁ ଆଇଛେ ଗୋପପୁରରୁ। ଆର୍ ତମେ ଯେ ଗୋ? ମୁଇଁ ଆଇଛେ ଖବରପୁରରୁ ଗୋ। ସତେ କେ? ହେ ବହୁ। ସେମାନେ ପରେ କୃଷ୍ଣଚନ୍ଦ୍ର ଭଗବାନ ପରେ ଗୋପପୁର ଆସିଛନ୍ ଲୋ। ଆର୍ ତାଙ୍କର ସାଙ୍ଗରେ 14-15 ପରେ ଖପର ଉପରେ ଆସିଛନ୍। ସତେ କେଁ? ହଏ। ଜନନୀ ଲୋ। ସତେ କୃଷ୍ଣ ଆଇଛନ୍? ହଏ, ଦେଖି ଆସ ପରା, ତିନିଟା କି ଚାରିଟା ହାତ ଗୁଡ଼ ବି ଅଛେ। ହେନ୍ତା କେଁ? ତାହେଲେ ପଚରାମା, କଥାଟି ନାଇଁ କାଁ କହି ପାରବେ କି ନାଇଁ ଯେ? ତାପରେ ଯାଇକରି ଜାନମା। ହଏ ଲୋ। ହେନ୍ତା କେଁ? ମତେ ବିଶ୍ୱାସ ନାଇଁ ଲାଗବାର, ଏତ୍କି ସମୟରେ କେନ୍ତା କରି ଆଇବେ, ଏତ୍କି ଟାଇମରେ ବୋଲି କରି। ବାବୁ ଗୋ, ତମକୁ ମୋର ବହୁତ ବିଶ୍ୱାସ ନାଇଁ କରବାର କେ, ହଁ, ପଚରା ପଚରା କହି ପାରବ ତ ପିଲା? ପଚର। ସତ କହି ପାରବ? ପଚର। ଏ ବାବୁ, ପାରବୁ ବୋଲୁଛନ୍। କାଣା? ପ୍ରଶ୍ନ ପଚରାଲେ କହି ପାରମୁ ବୋଲୁଛନ୍। କହି ପାରମୁ ବୋଲୁଛନ୍। ହଏ। ତାହେଲେ ପଚରାମା। ହଁ। ହେଲେ ତମେ ବି ହେନ୍ତା ଯେନ୍ ବିଶ୍ୱାସ କରୁଛ, ଆର୍ କାହୁଁ ଆଇବେ କୁଞ୍ଜ ବିହାରୀ ମା। ଫଟା ସାର୍ଟ ପିନ୍ଧି କରି।